ກາບສະຫວັດດີພີ່ນ້ອງປ້ອງປາຍສູ່ສູ່ຄົນພີ່ນ້ອງ. ເຊົ້າວັນອາທິດເນາະພີ່ນ້ອງ ເຮົາກໍໄດ້ມີໂອກາດມາເດີນຕະຫຼາດອີກແລ້ວພີ່ນ້ອງ. ມາສວຍຢູ່ພີ່ນ້ອງ ແຕ່ກໍມາເນາະພີ່ນ້ອງເອີຍ. ມາລຸ້ນກັນວ່າເຮົາຈະໄດ້ອະໄລກັບໄປກິນ ຫຼືວ່າໄມ່ໄດ້ອະໄລເນາະພີ່ນ້ອງ. ອາດຊິມາເດີນໃຫ້ພີ່ນ້ອງເບິ່ງຊື່ໆ ກໍເປັນໄປໄດ້ເນາະພີ່ນ້ອງ. ເອົາໝາກນາວ ເອົາໝາກນາວ ເອົາໝາກນາວໄປໄວ້ລ້າງມືແດ່. ໂລ 50 ບາດ. ແລ້ວກໍໝາກນັດພີ່ນ້ອງ ສັບປະລົດ. ເກັບ ແຕ່ວ່າຍັງຜັກບົວລະພາມາດຽວໃຫ້. ບໍ່ໄດ້ຂາຍ. ໂອ້ຍ ບໍ່ເຫັນເຫິງລະເຈົ້ານະ. ກໍເຫັນໄດ້ດີນະ. ອັນນີ້ກໍຊິເປັນຂອງທະເລພີ່ນ້ອງ. ໄດ້ອະໄລຄະ? ຈັກຈະໄດ້ອະໄລ? ຕາເວັນກຳລັງຂຶ້ນພີ່ນ້ອງ. ໂອ້ຍ ຂ້ອຍບໍ່ໄດ້ຄິດຮອດເລີຍເອີຍ. ໂອ້ຍ ຈະຍິ້ມໃສ່ຂ້ອຍຕິລະ ມັນຊິໄດ້ສູ່ຂວັນ ກະໂບດ. ອັນນີ້ອະໄລ ທຳໄມມັນຂຽວໆຢ່າງນີ້ເນາະພີ່ນ້ອງ. ໂລຈັກບາດນະ? ໂອ້ຍ ກະຖືກຢູ່ເດ້ 150. ລອງຕິດເບິ່ງ ເບິ່ງລູກໜຶ່ງ. ໂອ້ຍ ເອົາຫຍັງ? ມັນຮອດ 2 ໂລພຸ້ນບໍ່ນີ້? ບໍ່ ມາເອົາ. ອັນໃດລູກໃພ້? ຢາກໄດ້ໝາກລະໂລ. ເທົ່າໃດບາດນີ້? ສົມມຸດເອົາ. ດຽວຈຶ່ງເທົ່າໃດ? ອັນນີ້ມັນຕິດນາງເພິ່ນເປັນເງິນນັ້ນ ໄປນາງແລ້ວ. ເຫິງລະບໍ່ໄດ້ມາຍ່າງພີ່ນ້ອງ ຕະຫຼາດ. ອ້າວ ພໍ້ຢູທູບເບີອີກແລ້ວ ພໍ້ຢູທູບເບີບ້ານນາຫ້ວຍໄຮ່. ຮະ? ເອື້ອຍບົວເນາະພີ່ນ້ອງ. ບໍ່ອ່ອນບໍ່ທຸລຽນ ແດ່ຄືພໍ່ຄ້ານີ້ ພໍດີແຊບແມ່ນບໍ່? ຊີ້ນງົວງາມໆນະປ້າ. ຈ້າ ຄັນບໍ່ໄດ້ນີ້ຂຶ້ນເງິນລາວອະ. ບໍ່ຖາມມັນກໍໂລຈັກບາດ? ໂລ 200 ເນາະ. ເອົາເທົ່າໃດກໍໄດ້ ບວກມາງາມໆ ຈັກໂລ? ເຈົ້າໄດ້ເທົ່າໃດ? 300 ກໍໄດ້ ໂຕໂລ 100 ປາຍກໍມີ 200 ຕົວນີ້ໂລລະ 100. ກໍບໍ່ແພງເດ້ລະ. ເລືອກບໍ່ເປັນເດ້ ເຈ້ຕູນ. ປາຕູນ ເອົາໜ່ວຍໃດ? ຊິເປັນຫຍັງ? ຊິກິນກໍເລືອກບໍ່ເປັນ. ໂອ້ຍ ມັນບໍ່ອຶດ. ມັກໄດ້ພໍດີກິນ. ມີ 100 ກວ່າບາດ ຈະເອົາຈັກໂລ? ຊິເອົາໜ່ວຍນັ້ນນະບໍ່? ເອີ ໜ່ວຍໃນມືລາວນະ ຄື ແມ່ນ ຈັກໂລແລ້ວນະ? ຕິດເບິ່ງດູ. ແຖມ 2 ໂລເຄິ່ງກະ 375 ບາດ. ແມ່ນ ຫຼຸດ 5 ບາດ ຫຼຸດໃຫ້ 5 ບາດ. ແກ່ມັນລ້ານນະ ແກ່ມັນ ໜ້ອຍແຖມເຈົ້າ ເຈົ້າຊິເອົາຈັກໂລ ດຽວຂ້ອຍຊິແຖມ ເຈົ້າຊື້ ເຈົ້າຊິເອົາຈັກໂລ. ແມ່ຈີນາພີ່ນ້ອງ ເປັນຫຼານເນາະ. ເອົາໝາກເປັນເຫັດປວກນີ້ນະ ອັນນີ້ເຂົາເອີ້ນໝາກເຫັດປວກເນາະ. ໂນ້ນ ໃຫ້ໝາກນັ້ນນະເຮີ້ຍ ໝາກລ່ອງ ໝາກນັ້ນນະ ລອງກ່ອນ ໂອ້ຍ ກິນອັນນີ້ແຫຼະພໍ່ ມັນແພງ ຊິຕາຍ ຊິຕາຍ. ເອົາເລີຍເນາະ ເອົາເລີຍ 40 ໂອ້ຍ ລາວຊິພາໃຫ້ເຮົາໄປແກະເອງພີ່ນ້ອງ. ໃຄກວ່າໂລ 50 ເມື່ອເຮົາກໍກຸ້ມແກະຊີ້ລະ. ອັນນີ້ຄືອາຫານເຊົ້າເດ້ພີ່ນ້ອງເອີຍ. ດີເພັດຫຍັງ 300 ກິນໄດ້ແກງເມັດ ໂລເທົ່າໃດ? ວ່າກຳລັງເອົາມາເມື່ອວານນີ້. ໂລຈັກບາດນີ້? 40 ບາດ. ໂລ 40 ເອົາໂລໜຶ່ງ. ໂອ້ ຄືແຂງແທ້ ມັນແຂງໆ ພີ່ນ້ອງ. ນີ້ ມັນ ກິນຕົວນັ້ນແລ້ວກໍແລ້ວຕົວນີ້ ກິນຕົວນີ້ແລ້ວກໍແລ້ວຕົວນັ້ນນະຈ໊ະ. ຜິດຕາ ນະຄະ. ເອົາອະໄລອີກ ລອງກອງ. ເຂົາຊິວາຍແລ້ວຕະຫຼາດນັ້ນ. ໄປເລາະກ່ອນໄປ. ຈົນບໍ່ໄດ້ມາ ລາວຍັງບໍ່ແລ້ວຢູ່. ເອີ ມາຈາກອ່າວເດີ. ລາວບໍ່ເອົາ ລາວບໍ່ປ່ຽນພູມັນອອກດອກ. ແມ່ນ ບໍ່ໄດ້ຄາລາຍຢູ່ແລ້ວ ບໍ່ ຂ້ອຍບໍ່ໄດ້ມາແຕ່ຄາລາຍ. ແຕ່ຍັງຄືເກົ່າ ຍັງບໍ່ທັນໄດ້ມາເລີຍ. ໄປລ້ຽງໝູນະ. ເຮີ້ຍ ເຮີ້ຍ ເອົາ ມີແຕ່ເພິ່ນແຫຼະຍ່າງຜູ້ດຽວ. ຄັນຊິວ່າບໍ່ງາມກໍຈັກ ຄັນຊິວ່າບໍ່ງາມກໍຈັກຊິວ່າຫຍັງ. ຄົນອື່ນນະເຂົາເມືອເບິດລະ ມີແຕ່ເພິ່ນຜູ້ດຽວນັ້ນ. ຄົນສວຍກັນນີ້ແຫຼະ. ອຸ້ຍ ຢາກກິນເຂົ້າຈີ່ ສິບເຮົາໃສ່ຫັ້ນນີ້ນະ. ຢາກກິນເຂົ້າຈີ່ເດ້ ຢາກກິນເຂົ້າຈີ່. ໃສ່ເລີຍຈ້ະ. ຜູ້ບ່າວຂ້ອຍຄືນັ່ງຢູ່ຜູ້ດຽວຕອດປອດຢູ່. ໂອ້ຍ ແມ່ນຢູ່ບໍ່? ຮະ? ອະ ເອົານີ້ສອງອັນ. ຊື້ແລ້ວເດ້ ຂອງຫວານກັບບັກທຸລຽນ. ກະຫວານບໍ່ລະ? ມາລອງຊີມເບິ່ງກ່ອນ ຢູ່ວ່າຫວານບໍ່ຫວານ. ເຈົ້າເອົາຫຍັງ? ອັນເດ ສອງອັນ. ກິນນ້ຳຫຍັງໃສ່ແປລະໆ. ວັນນີ້ບໍ່ ໄມ່ກິນເຂົ້າຈີ່ ວັນນີ້ໄມ່ກິນເຂົ້າຈີ່. ບໍ່ກິນບໍ່? ບໍ່ໄດ້ເຫັນ ບໍ່ໄດ້ເຫັນໜ້າແມ່ຄ້າເຂົ້າຈີ່ເຫິງແລ້ວເນາະ. ແມ່ນ 8 ເດືອນ. ແມ່ນບໍ່? ຫຼາຍເດືອນ. ເປັນຍັງງາມຄືເກົ່າ ບໍ່ ຈະໄດ້ກັນແນ່ ເປັນຍັງງາມຄືເກົ່າ ບັດນີ້ກ່ອນເນາະ. ເປັນຍັງຄືຄົນນີ້ແຮງກໍຈິງາມຕື່ມ. ໄດ້ແລ້ວ. ເອົາມາເຮັດອີ່ຫຍັງ? ໂອ້ຍ ອີກເທື່ອໜຶ່ງ ວ່າໄປ ອີກເທື່ອໜຶ່ງ ອີກເທື່ອໜຶ່ງດັງໆ ດູ ອັນເດີ. ເຮີ້ຍ ເອົາໝາກເງາະນະ ໂລຈັກບາດ? 50 ຕົວນັ້ນ 40. ໂອ້ ຕົວນີ້ສີ່ ຕົວນັ້ນ ເອົາອັນນີ້ແຫຼະໂລໜຶ່ງ ແຖມແດ່ເດີ. ນັ້ນເຮຍລະ. ເອົາ ເຕີມໃສ່50 ເອີຍ ເຕີມໃສ່10 ບາດ. ອັນນີ້40 ອັນນັ້ນ50 ຕ່າງກັນ ເພາະວ່ານີ້ມັນລູກນ້ອຍເດີພີ່ນ້ອງ. ລູກກັບແມ່ມັນ ກິນແຕ່ໝາກໄມ້ນີ້ແຫຼະ ເຊົ້ານີ້ນະ ບໍ່ຕ້ອງກິນຫຍັງ ອາຫານເຊົ້ານີ້ໄດ້. ອາຫານເຊົ້າອີ່ຫຍັງ? ອາຫານເຊົ້າມັນຄືຫຍັງ? ຕຳເດ້ນີ້ພີ່ນ້ອງ ເຫຼືອສອງໂຕ. ເອົານ້ອຍໆ ເອົານ້ອຍໆ. 370 ບໍ? ເອົານີ້ ຂາລາຍນີ້ ໄດ້ຂາລາຍເມືອລວນພີ່ນ້ອງ ຂອງປ້າຕູນ ໂດຍ ແຕ່ເພິ່ນກະຍັງເມື່ອຍໆຢູ່ຫັ້ນແຫຼະ ແຕ່ວ່າດີຂຶ້ນແລ້ວແຫຼະ ລວມໆ ເພາະວ່າເພິ່ນຍັງ ຊີ້ນໝູ ຊີ້ນງົວ ຊອນໄດ້ໄໝ? ໄປຍ່າງ ໄປຍ່າງ ຜັກເຜິກກໍບໍ່ໄດ້. ຈ່ອຍເນາະ ເປັນຕາກະຈິບເນາະ ນຳແຕ່ນ້ອຍຈັກໜ່ວຍ ໃຫ້ລາວຊີມແດ່ເຮີ້ຍ. ເຈົ້າກໍໄດ້ ທາງເລືອກບາງນ້ອຍໆເດີ. ຄັນໃນມືນະ ຈ້າງໄປຊີມເດີ ໜ່ວຍໃຫຍ່ ຈ້າງພັນໜຶ່ງ. ຄືໃຫ້ລາວໜ່ວຍນ້ອຍແທ້? ຂອບຄຸນຫຼາຍໆ ເຈ້ສີຄົນງາມ ຈ້າງຊີມພັນໜຶ່ງ. ບໍ່ຊີມ ໜ່ວຍລະ5 ບາດ ມື້ລະ5,000 ສອງກັນ. ໄປພີ່ນ້ອງ ກັບພີ່ນ້ອງ ກັບຈະກັບ ກັບໄປແກະທຸລຽນເນາະຄັບ. ໂອ້ ງາມເດ້ໝາກພິກພີ່ນ້ອງ. ກັບໄປແກະທຸລຽນເນາະພີ່ນ້ອງ. ຕິດຕາມຄລິບໜ້າກັນແລ້ວກັນນະພີ່ນ້ອງ. ຂອບບຸນຂອບຄຸນພີ່ນ້ອງເຂົ້າມາຮັບຊົມ ຄຸນທຸກກຳລັງໃຈເນາະພີ່ນ້ອງ. ເຊົ້ານີ້ເຮົາກໍມີໂອກາດໄດ້ມາເດີນຕະຫຼາດໃຫ້ພີ່ນ້ອງໄດ້ດູໄດ້ຊົມເນາະພີ່ນ້ອງ. ຕະຫຼາດບ້ານຄຶມສະຫວ່າງເນາະພີ່ນ້ອງ. ໄປໆພີ່ນ້ອງ ສະຫວັດດີຄັບຜົມ. ຂອບຄຸນທີ່ໄປເຂົ້າໂຄສະນາດ້ວຍເດີ.